ܬܚܡܢܝܬ̈ܐ ܘܙܡܪܚ ܬܫܒܘܚܝܬ̈ܐ. ܛܝܒܘܬܐ ܕܐܚܢܢ ܠܥܠܡܝܢ، ܐܡܝܢ. ܫܘܒܚܐ ܘܪ̈ܚܡܐ ܐܒܕܝܢܝ̈ܐ ܕܩܡ ܫܕܪܝܢܘܟ ܠܘܬܢ ܡܫܝܚܐ ܒܗܪܐ ܕܥܠܡܐ ܘܚܝ̈ܐ ܕܟܠ ܥܠܡܝܢ، ܐܡܝܢ. ܘܐܝܡܢ ܚܟܝܡܐ ܒܢܡܘܣܘܟ ܘܡܪܗܪ ܪܚܫܢ ܒܝܕܥܬܘܟ، ܡܩܕܫ ܓܢܬܢ ܒܫܪܪܘܟ. ܗܒܠ ܠܢ ܕܗܘܚ ܡܨܝܬܢ̈ܐ ܠܗܡܙܡܢܘܟ، ܡܟܡܠܢ̈ܐ ܕܦܘܩܕܢܘܟ ܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܒܗܪܢܐ ܕܡܠܝ ܠܗ ܒܝܕܥܬܐ ܕܓܘܪܘܬܐ، ܒܗܪܢ ܝܐ ܡܪܝ ܚܘܫܒܝ ܡܗܓܘܝܐ ܒܟܬܒܘܟ ܩܕܝܫܐ ܘܐܠܗܝܐ، ܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܪܝܟܐ ܝܐ ܡܪܝ، ܗܢܝܐܢ ܫܦܝܚ ܠܗ ܡܢܘܟ ܒܥܕܢܐ ܕܡܘܫܦܚ ܠܗ ܡܪܝܡ ܚܛܝܬܐ ܡܫܚܐ ܒܣܝܡܐ ܠܪܫܘܟ. ܗܘ ܦܐܫ ܚܒܝܛܐ ܒܢܒܣܡܐ ܕܡܬܘܒܐ ܝܘܚ ܠܐܝܩܪܘܟ ܩܐ ܚܘܣܝܐ ܕܓܢܗ̈ܬܢ ܘܚܛܝܬ̈ܢ، ܡܪܐ ܕܟܠ ܠܥܠܡܝܢ. ܐܡܝܢ. ܗܠܠܘܝܐ. ܡܠܝ ܐܠܗܐ ܛܝܒܘܬܘܟ ܘܚܒܘܫܝܘܬܐ ܕܪ̈ܚܡܘܟ ܓܪܘܕ ܚܛܝܬ̈ܝ. ܙܢܘܝܬܝ ܟܐ ܝܕܥܢܘܢ ܘܚܛܝܬܝ ܠܒܪܩܘܒܠܝ ܝܢܐ ܒܟܠ ܙܒܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܝܘܚܢܢ. ܒܬܪ ܕܐܢܝ ܨܠܐ ܠܗ ܝܫܘܥ ܠܟܦܪܢܚܘܡ، ܗܘ ܘܝܡܗ ܘܐܚܘܢܘ̈ܬܗ ܘܬܠܡܝ̈ܕܐ، ܘܬܡܐ ܗܘܐ ܠܗ ܚܕܟܡܐ ܝܘܡܢ̈ܐ. ܩܘܪܒܢ ܗܘܐ ܠܗ ܦܨܚܐ ܕܝܗܘܕܝ̈ܐ ܘܣܩ ܠܗ ܠܐܘܪܫܠܡ ܝܫܘܥ، ܘܡܘܫܟܚ ܠܗ ܒܗܝܟܠܐ ܐܢܝ ܕܝܗܘܘ ܙܒܘܢ̈ܐ ܬܘܪ̈ܐ، ܥܪ̈ܒܐ ܘܝܘܢ̈ܐ، ܘܨܪܦܢ̈ܐ ܕܙܘܙ̈ܐ، ܝܢ money exchangers ܬܝܒ̈ܐ. ܥܒܕ ܠܗ ܡܢ ܚܘܠܐ، ܥܒܕ ܠܗ ܚܘܠܐ، ܝܢ ܥܒܕ ܠܗ ܩܡܟܝ ܡܢ ܚܘܠܐ، ܘܠܟܠܗ ܦܘܠܛ ܠܗ ܡܢ ܗܝܟܠܐ، ܘܠܥܪ̈ܒܐ ܘܠܬܘܪ̈ܐ ܘܠܕܐܢܝ ܕܝܗܘܘ ܨܪܘܦܐ ܙܘܙ̈ܐ، ܘܡܘܚܕܪܗ ܦܬܘܪܐ ܝܢ ܣܘܦܪܐ ܕܟܠܗ. ܘܠܐܢܝ ܕܝܗܘܘ ܙܒܘܢ̈ܐ ܝܘܢ̈ܐ ܐܡܝܪܗ: ܫܩܘܠܘܢ ܐܢܐ ܡܐܟܐ، ܠܐ ܥܒܕܝܬܘܢ ܒܝܬܐ ܕܒܒܝ ܒܝܬܐ ܕܬܓܪܘܬܐ ܝܢ business. ܕܟܝܪܘܢ ܬܠܡܝ̈ܕܐ ܕܟܬܝܒܐ ܝܠܗ: ܛܢܢܐ ܕܒܝܬܘܟ ܩܡ ܐܟܠ ܠܝ. ܐܝܢܐ ܒܘܩܪܗܘܢ ܡܢܗ ܝܗܘܕܝ̈ܐ، ܐܡܝܪܗܘܢ ܐܠܗ: ܡܘܕܝ ܢܝܫܢܩܐ ܡܚܙܬ ܐܠܢ ܕܐܢܐ ܒܥܒܕܐ ܝܘܬ ܐܢܬ؟ ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ: ܣܬܘܪܘܢ ܠܕܐܗܐ ܗܝܟܠܐ ܘܬܠܬܐ ܝܘܡܢ̈ܐ ܐܢܐ ܒܬ ܡܩܝܡܢܗ. ܐܡܪܝ ܠܗ ܝܗܘܕܝ̈ܐ: ܠ46 ܫܢ̈ܐ ܒܢܝ ܠܗ ܐܗܐ ܗܝܟܠܐ، ܐܢܬ ܒܬܠܬܐ ܝܘܡܢ̈ܐ ܒܬ ܡܩܝܡܬ ܠܗ؟ ܐܝܢܐ ܗܘ ܐܡܝܪܗ ܥܠ ܗܝܟܠܐ ܕܦܓܪܗ. ܘܟܕ ܩܝܡ ܠܗ ܡܢ ܡܝ̈ܬܐ، ܕܟܝܪܗܘܢ ܬܠܡܝ̈ܕܐ ܐܢܐ ܗܡܙܡܢ̈ܐ ܐܗܐ ܕܐܡܝܪܗ، ܘܗܘܡܢܗܘܢ ܠܟܬܒ̈ܐ ܘܠܗܡܙܡܢ̈ܐ ܕܐܡܪ ܗܘܐ ܝܫܘܥ. ܐܡܝܢ. ܫܘܒܚܐ ܠܡܫܝܚܐ ܡܪܢ. ܦܩܕܘܢ ܬܘܢ ܒܣܡܐ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܪܡܫܘܟܘܢ ܛܒܐ ܐܚܘܢܘ̈ܬܝ ܚܬܘ̈ܬܝ ܡܩܠܣ̈ܐ ܡܫܡܫܢ̈ܐ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ Bluebird، ܒܚܕܝܐ ܝܘܚ ܒܚܙܝܘܟ ܝܘܚ. ܐܠܗܐ ܝܗܒܠܘܟ ܒܣܝܡܘܬܐ. ܟܠ ܐܢܝ ܕܝܢܐ ܚܘܙܕܓܐ ܒܐܘܪ̈ܚܬܐ ܦܪ̈ܝܫܐ، ܡܪܝܐ ܝܗܒܠ ܠܗܘܢ ܒܣܝܡܘܬܐ ܘܡܪܝܐ ܒܣܘܡܐ ܝܠܗ ܚܩܪܐ ܐܠܗ. ܣܒܒ ܝܠܗ ܐܣܝܐ ܕܠܐ ܕܪܡܢܐ، ܝܥܢܝ ܕܘܟܬܘܪ ܕܠܐ ܕܪܡܢܐ. ܐܚܢܢ ܝܐܙܚ ܟܣ ܕܘܟܬܘܪ ܗܠܐ ܠܐ ܐܘܢ ܝܗܒܠ ܠܢ ܕܪܡܢܐ ܕܝܗ، ܐܘܢ ܝܐܡܪ ܚܘܫ ܠصيدلية، ܚܘܫ ܠchemist، ܚܘܫ ܠܐ، ܦܪܣܝ، داروخانه. ܚܘܫ ܬܡܐ، ܢܘܩܨܘܟ ܠܒܠ ܠܗ ܬܡܐ ܘܐܢܝ ܒܬ ܝܗܒܝ ܠܘܟ. ܚܙܝܡܘܢ ܐܘܦ ܐܚܢܢ ܐܚܘܢܘ̈ܬܝ ܚܬܘ̈ܬܝ، ܐܝܓܗ ܕܥܒܪܚ ܡܢ ܕܐܗܐ ܒܝܬܐ، ܟܬܒܐ ܩܕܝܫܐ ܒܐܡܪܐ ܝܠܗ ܐܣܘ̈ܬܐ ܡܗܝܪ̈ܐ ܝܢܐ ܟܗܢ̈ܐ ܕܥܕܬܐ. ܐܚܢܢ ܒܫܩܠܐ ܝܘܚ ܝܘܩܢܐ ܕܡܪܢ، ܬܫܒܘܚܬܐ ܠܫܡܗ، ܚܕ ܩܫܐ، ܚܕ ܟܗܢܐ، ܟܘܡܐ ܕܝܠܗ، ܐܝܢܐ ܝܘܩܢܐ ܕܡܫܝܚܐ ܫܩܝܠܐ ܝܠܗ ܒܣܝܡܝܕܐ. ܒܥܒܪܐ ܝܬܘܢ ܠܐܟܐ ܓܘ ܕܐܗܐ ܒܝܬ ܟܪ̈ܝܗܐ ܪܘܚܢܝܬܐ، ܕܝܘܚ ܟܠܢ، ܩܕܡܝܐ ܐܢܐ، ܡܚܝܐ ܒܡܚܘܝܬܐ ܕܪܘܚܐ، ܒܡܪܥܐ ܘܕܪܕܐ ܕܪܘܚܐ. ܢܘܩܨܐ ܕܝܢ ܡܘܕܝ ܝܠܗ؟ ܐܝܢܐ ܐܢܐ ܗܡܙܡܢ̈ܐ ܡܚܝܢ̈ܐ ܕܦܪܘܩܢ ܝܫܘܥ ܡܫܝܚܐ، ܢܘܩܨܐ ܕܝܢ ܝܢ prescription ܕܝܢ ܝܢܐ ܩܘܠܐ ܕܡܫܝܚܐ ܕܝܠܗ ܝܗܒܐ، ܐܝܐ ܚܨܐ ܕܝܘܚ ܠܐܟܐ ܬܫܒܘܚܐ ܠܫܡܗ ܒܕܟܪܐ ܩܘܠܐ ܓܘ ܨܠܘܝܬ̈ܐ، ܗܕܝܐ ܒܬ ܐܬܝܬܘܢ ܒܕܗܘ ܢܘܩܨܐ ܕܝܘܟܘܢ ܪܘܚܢܐܝܬ ܗܡܙܘܡܢ ܕܐܬܝܬܘܢ ܟܣ ܐܣܝܐ ܫܪܝܪܐ، ܝܢ ܚܣ ܠܝ، ܐܣܝܐ ܡܗܝܪܐ ܒܐܡܪܐ ܝܠܗ، ܕܝܢܐ ܟܗܢ̈ܐ، ܘܒܬ ܐܬܝܬܘܢ ܫܩܠܝܬܘܢ ܗܘ ܣܡܢܐ، ܝܥܢܝ ܗܘ ܕܪܡܢܐ ܕܝܠܗ ܦܓܪܐ ܘܕܡܐ ܕܡܫܝܚܐ. ܕܘܠܗ vaccination ܕܝܢ، ܕܘܠܗ flu shot ܕܝܢ، ܕܘܠܗ ܗܘ ܕܪܡܢܐ ܕܠܝܬ ܐܝܟ ܕܝܗ ܘܠܐ ܝܠܗ ܗܘܝܐ ܘܠܐ ܗܘܐ، ܕܝܠܗ ܦܓܪܐ ܘܕܡܐ ܕܦܪܘܩܢ ܝܫܘܥ ܡܫܝܚܐ. ܚܙܝܡܘܢ ܡܪܢ ܥܒܪܗ ܓܘ ܗܝܟܠܐ، ܐܝܟ ܕܝܢ ܗܘܐ ܒܐܡܪܐ ܚܕܒܫܒܐ ܕܥܒܪܗ ܬܘܡܙ ܠܗ ܗܝܟܠܐ. ܐܕܝܘܡ ܓܫܩܚ ܠܗܝܟܠܐ ܕܦܓܪܢ ܕܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ. ܡܪܢ ܐܕܝܘܡ ܗܘ ܩܡܟܝ ܕܝܗ ܡܦܠܘܚܐ ܝܠܗ، ܗܠ ܗܕܝܐ ܡܦܠܘܚܐ ܝܠܗ، ܐܝܢܐ ܩܡܟܝ ܕܪ̈ܚܡܐ ܝܠܗ، ܠܐ ܝܠܗ ܗܘ ܕܟܪܒܐ، ܗܘ ܕܚܡܬܐ ܕܐܝܬ ܗܘܐ ܠܗ ܥܒܪܗ. ܩܡܟܝ ܕܝܗ ܡܘܕܝ ܝܠܗ؟ ܡܘ ܝܠܗ ܐܗܐ ܩܝܣܐ ܕܝܠܗ ܫܩܝܠܐ ܝܢ ܐܗܐ ܚܘܠܐ ܕܝܠܗ ܫܩܝܠܐ، ܕܒܥܐ ܦܠܛ ܡܢ ܓܘܢ ܐܢܝ ܡܢܕܝܢ̈ܐ ܕܠܐ ܝܢܐ ܢܚܝܡܐ ܗܘܝ ܓܘ ܦܓܪܢ ܐܝܟ ܚܕ ܡܫܝܚܝܐ. ܠܐ ܝܢܐ ܚܫܝܚܐ ܕܐܟܝ ܕܝܠܗ ܡܪܝ ܦܘܠܘܣ ܫܠܝܚܐ ܒܐܡܪܐ، ܐܝܬܢ ܡܢܕܝܢ̈ܐ ܕܝܢܐ ܥܒܕܐ ܛܝܦ̈ܐ، ܐܨܠܢ ܒܝܘܟܘܢ ܠܐ ܗܘܝ ܫܡܝܥܐ ܙܐ، ܠܐ ܚܙܚ ܠܗܘܢ، ܐܨܠܢ ܠܐ ܫܡܥܚ ܠܗܘܢ ܓܘܘܟܘܢ. ܕܡܘܕܝ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ؟ ܕܝܠܗ ܐܗܐ ܦܓܪܐ ܕܡܪܢ ܝܫܘܥ ܡܫܝܚܐ، ܝܠܗ ܨܘܡܐ، ܝܠܗ ܨܠܘܬܐ، ܐܬܝܬܐ ܠܒܝܬܐ ܕܡܪܝܐ ܐܠܗܐ ܕܝܐܡܪܚ ܬܝܡܘܢ ܠܒܝܬܐ ܕܡܪܝܐ ܐܠܗܐ. ܩܡܘܕܝ؟ ܐܝܟ ܕܐܡܝܪܐ ܝܘܢ ܗܡܫܐ، ܠܐ ܐܚܟܝ ܩܕ ܐܡܪܚ ܬܝܢ ܪܒܐ ܩܪܐ ܝܬܘܢ ܥܒܕܐ ܫܡܫܐ، ܝܕܥܚ ܕܝܬܘܢ ܥܒܕܐ ܒܘܟܪܐ، ܫܡܥ ܠܢ، ܝܕܥ ܠܢ، ܐܚܢܢ ܝܕܥ ܠܢ. ܩܕ ܐܨܠܢ ܠܐ ܝܢܐ ܫܡܥܝ. ܐܬܝܬܐ ܕܒܝܬܐ ܕܡܪܝܐ ܐܠܗܐ ܝܠܗ ܩܡܘܕܝ؟ ܩܕ ܕܟܚ ܠܗ ܓܢܢ ܐܚܘܢܘ̈ܬܝ ܚܬܘ̈ܬܝ، ܩܕ ܗܘܚ ܓܘ ܗܕܝܪܘܬܐ ܕܡܪܝܐ ܡܫܝܚܐ. ܡܘܕܝ ܕܘܟܬܐ ܒܘܫ ܩܕܝܫܬܐ ܡܢ ܕܐܗܐ ܕܐܝܬܢ؟ ܡܘܪܘܢܝ، ܡܘܕܝ ܕܘܟܬܐ؟ ܝܐܡܪܚ ܓܘ ܒܬܘ̈ܬܢ ܨܠܚ ܨܠܘܬܐ، ܕܘܙ ܝܠܗ، ܓܪܓ ܨܠܚ ܨܠܘܬܐ. ܐܝܢܐ ܓܘ ܒܬܘ̈ܬܢ ܨܘܪ̈ܝܬܐ ܝܗܒܝ، ܟܪܒܐ ܝܗܒܝ، ܦܠܫܐ ܝܗܒܝ، ܕܘܪܫܐ ܝܗܒܝ، ܦܝܠܡܐ ܝܬܒܚ ܓܫܩܚ ܠܗܘܢ ܚܕܟܡܐ ܓܗ̈ܐ، ܓܗ ܝܬܒܚ ܚܙܚ ܦܝܠܡܐ، ܚܪܬܐ ܐܝ ܡܚܕܪܐ، ܡܚܕܪܐ، ܓܗ ܩܡܘܕܝ ܓܫܘܩܐ، ܩܡܘܕܝ ܦܬܝܚܐ ܡܢ ܩܕܡ ܥܕܢܐ؟ ܝܥܢܝ ܬܢܐ ܕܐܠܗܐ ܒܟܠܐ ܒܐܡܪ ܩܐܠܢ، ܚܙܝ ܟܡܐ ܨܦܝܝ ܐܢܫ̈ܐ ܕܐܬܢ ܐܢܝ ܕܘܟܢ̈ܐ ܕܠܐ ܝܢܐ ܢܚܝܡܐ ܠܐ ܕܓܫܘܩܐ. ܠܐ، ܡܪܝܐ ܒܐܡܪ ܡܢ ܩܕܡ ܥܕܢܐ ܠܐ ܦܫܛܐ ܐܝܕܘܟ ܘܓܘܫܩܐ ܠܕܐܢܝ ܦܝܠܡܐ. ܝܥܢܝ ܐܢܝ ܡܢܕܝܢ̈ܐ ܕܝܢܐ ܗܘܝܐ ܓܘ ܒܬܘ̈ܬܢ ܡܢ ܢܦܫܪܐ ܚܕܟܡܐ ܓܗ̈ܐ ܟܐ ܗܘܝ ܐܚܘܢܘ̈ܬܝ ܚܬܘ̈ܬܝ. ܐܝܢܐ ܡܢܕܪܫ ܗܪ ܨܠܚ ܨܠܘܬܐ، ܠܐ ܝܘܢ ܒܐܡܪܐ ܠܐ ܟܠܚ ܨܠܚ ܨܠܘܬܐ. ܣܒܒ ܐܠܗܐ ܡܪܚܡܢܐ ܝܠܗ. ܡܪܝܐ ܚܫ ܠܗ ܬܝܒ ܠܗ ܓܘ ܙܢܝ̈ܐ ܘܙܢܝܬ̈ܐ ܕܝܗܒܠ ܠܗ ܡܬܠܐ ܕܒܪܘܢܐ ܐܣܘܛܐ. ܐܝܢܐ ܠܝܬܢ ܕܘܟܬܐ ܒܘܫ ܡܩܘܕܫܬܐ ܓܘ ܒܝܬܐ ܕܡܪܝܐ. ܥܘܡܪܐ، ܪܘܚܐ ܩܕܝܫܐ ܕܡܪܝܐ ܒܥܡܪܐ ܝܠܗ، ܥܡܢ ܝܠܗ ܡܫܝܚܐ ܐܚܘܢܘ̈ܬܝ. ܡܘܕܝ ܝܘܚ ܒܕܐܗܐ ܥܝܢܐ ܕܦܓܪܐ ܒܚܝܐ؟ ܡܘܕܝ ܝܠܗ ܥܝܢܢ ܒܬܪ ܕܐܗܐ ܥܠܡܐ؟ ܡܘܕܝ ܝܘܚ ܡܥܒܕܢܘܬܐ ܥܒܝܕܐ، ܟܪ ܥܒܝܕܐ ܒܕܐܗܐ ܥܠܡܐ؟ ܠܐ ܝܘܚ ܡܨܝܐ ܚܙܚ ܠܗ. ܐܝܢܐ ܐܢ ܐܬܚ ܓܘ ܕܐܗܐ ܒܝܬܐ ܕܡܪܝܐ ܘܡܓܕ ܛܠܒܚ ܡܢ ܡܪܝܐ ܡܫܝܚܐ، ܝܐ ܡܪܝܐ، ܡܥܒܪܝ ܓܘ ܕܐܢ ܫܘܦܢ̈ܐ ܪ̈ܘܚܢܝܐ، ܒܬ ܚܙܝܬܘܢ ܪܘܚܐ ܕܩܘܕܫܐ ܒܨܠܝܐ، ܒܬ ܚܙܝܬܘܢ ܠܓܝܘܢܐ ܕܡܠܐܟ̈ܐ. ܐܢ ܠܐ ܝܘܚ ܒܚܙܝܐ ܙܐ، ܠܐ ܝܠܗ ܡܥܢܝܐ ܠܝܬ ܠܢ ܠܐܟܐ ܡܫܝܚܐ، ܠܐ ܝܠܗ ܡܥܢܝܐ ܠܝܬ ܠܢ ܗܝܡܢܘܬܐ. ܠܐ. ܚܕܟܡܐ ܓܗ̈ܐ ܡܪܢ He's content، ܪܙܝ ܝܠܗ ܒܕܗܝ ܗܝܡܢܘܬܐ ܦܫܝܛܬܐ ܕܐܝܬ ܠܢ ܩܕ ܐܡܪܚ ܐܚܢܢ ܗܡܘܢܚ، ܐܘܦܢ ܕܠܐ ܚܙܚ. ܐܝܢܐ ܐܢ ܒܥܝܚ، ܐܢ ܡܪܝܐ ܒܥܐ، ܡܨܚ ܚܙܚ ܐܚܘܢܘ̈ܬܝ ܚܬܘ̈ܬܝ. ܣܒܒ ܐܗܐ ܠܐ ܝܠܗ ܚܕ ܕܪܡܐ. ܚܕܟܡܐ ܐܡܪܝ ܐܝܐ ܚܕ ܕܪܡܐ ܥܒܕܚ ܠܗ، ܟܠ ܫܒܬܐ ܝܕܥܚ ܥܒܕܚ ܕܪܡܐ. ܐܗܐ ܠܐ ܝܠܗ، ܕܘܟܢ̈ܐ ܥܠܝ̈ܐ ܦܝܫܐ ܝܘܚ ܡܘܣܩܐ. ܘܕܐܟܝ ܝܘܚ ܒܣܩܐ؟ ܒܕܐܗܐ ܦܓܪܢ ܒܐܬܝܐ ܝܘܚ ܐܚܘܢܘ̈ܬܝ ܚܬܘ̈ܬܝ. ܕܡܫܝܚܐ ܦܓܪܢ ܠܒܫ ܠܗ، ܡܘܣܩ ܠܗ ܠܕܘܟܢ̈ܐ ܫܡܝܢܝ̈ܐ ܕܝܠܗ ܡܠܟܘܬܐ ܕܐܠܗܐ. ܐܝܟ ܕܐܡܝܪܝ ܚܕܒܫܒܐ ܕܥܒܪܗ، ܥܒܪܗ ܠܩܕܘܫ ܩܘܕܫܐ ܪܡܐ ܘܥܠܝܐ، ܝܐܡܪܚ. ܟܕ ܪܨܝܨܐ، ܚܙܝ ܡܘ ܝܐܡܪ ܟܗܢܐ، ܟܕ ܕܟܝܐ ܢܝܬܢ، ܬܘܡܙܐ ܢܝܬܢ ܡܢ ܟܠ ܢܝܬ ܒܝܫܬܐ. ܥܒܪܚ ܠܩܕܘܫ ܩܘܕܫܐ ܪܡܐ ܥܠܝܐ ܥܡ ܡܫܝܚܐ ܥܒܪܚ. ܬܡܐ ܝܘܚ ܡܪܐ ܐܚܘܢܘ̈ܬܝ ܚܬܘ̈ܬܝ. ܒܣ ܐܗܐ ܗܝܟܠܢ ܐܝܟ ܕܐܡܝܪܝ ܚܕܒܫܒܐ ܕܥܒܪܗ، ܓܪܒܚ ܒܟܠܗ ܚܝܠܢ ܐܚܘܢܘ̈ܬܝ. ܝܕܥܢ ܙܚܡܬ ܝܠܗ، ܝܕܥܢ ܡܚܘܝܬܐ ܕܣܛܢܐ ܟܠ ܝܘܡ ܗܕܟ ܝܠܗ ܒܘܫ ܡܚܝܐ ܒܘܫ ܡܩܘܝܐ. ܩܡܘ؟ ܣܒܒ ܒܢܘܢ̈ܐ ܕܝܗ ܝܘܚ ܒܥܝܐ، ܒܢܘܢ̈ܐ ܕܐܠܗܐ ܝܘܚ ܒܥܝܐ ܦܠܛܢ ܡܢ ܐܘܪܚܐ. ܐܝܢܐ ܩܡܟܝ ܕܡܪܝܐ، ܝܢ ܚܘܠܐ ܕܡܪܝܐ ܕܝܠܗ، ܗܘ whip ܕܡܪܝܐ ܡܫܝܚܐ ܕܥܒܝܕ ܠܗ، ܝܠܗ ܡܘܕܝ؟ ܝܠܗ ܐܝܟ ܕܐܡܝܪܝ ܐܕܝܘܡ ܝܗܒܐ ܠܗ ܒܐܝܕܢ، ܝܠܗ ܨܘܡܐ، ܝܠܗ ܨܠܘܬܐ. ܗܕܝܐ ܒܬ ܐܬܚ، ܒܬ ܩܪܒܚ، ܠܐ ܚܫܒܚ ܚܕܒܫܒܐ ܩܪܒ ܠܢ ܩܘܪܒܢܐ ܐܕܝܘܡ ܬܟܠܐ ܕܟܠ ܫܠܝܚ̈ܐ، ܐܡܪܐ ܓܘ ܟܬܒܐ ܩܕܝܫܐ، ܟܠ ܝܘܡ ܓܡܥܝ ܗܘܘ ܩܐ ܩܨܝܬܐ ܕܐܘܟܪܝܣܛܝܐ. ܟܠ ܝܘܡ، ܣܒܒ ܟܠ ܝܘܡ ܚܛܝ̈ܐ ܝܘܚ. ܐܝܢܐ ܡܠܝܢܬܐ ܝܠܗ ܩܬܢ ܗܕܝܐ ܕܘܟ ܦܝܫܐ ܒܘܪܟܐ ܩܕ ܬܪܝ ܓܗ̈ܐ ܓܘ ܫܒܘܥܐ ܒܐܬܝܐ ܝܘܚ، ܡܘܕܘܝܐ ܒܓܢܗܢ ܚܛܝܬܢ، ܘܐܡܪܐ ܝܘܚ ܝܐ ܡܪܝܐ ܥܒܘܕ ܪ̈ܚܡܐ. ܕܝܐ ܩܘܪܒܢܐ ܚܘܝ ܠܝ، ܕܡܟܠܝ ܠܗ ܐܝܟ ܢܘܪܐ ܝܬܘܢ ܓܘ ܥܘܡܪܐ، ܬܠܝܦܘܢܘܟܘܢ ܕܘܪܘܢ ܠܗ. ܟܠ ܕܐܟܝ ܕܗܘܝܐ، ܗܙܪܚ ܓܢܢ ܩܕ ܫܪܟܚ ܓܘ ܦܓܪܐ ܘܕܡܐ ܕܦܪܘܩܢ ܝܫܘܥ ܡܫܝܚܐ، ܡܒܬܪ ܛܠܒܚ ܡܢܗ ܕܥܒܕ ܪ̈ܚܡܐ ܐܠܢ ܒܨܠܘܬܐ ܕܚܘܣܝܐ، ܕܗܘ ܡܚܫܚ ܠܢ ܕܩܫܕܪܚ ܠܫܩܠܐ ܦܓܪܗ ܘܕܡܗ. ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܛܝܒܘܬܗ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܫܚܠܦ ܠܗܘܢ ܒܝܒܝ ܕܚܕܬܐ ܕܡܢܕܪܫ ܠܚܝ̈ܐ ܕܬܝܒܘܬܐ. ܚܕܬ ܓܘܗ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܠܝܘܡܐ ܕܦܘܪܩܢܐ ܘܡܕܟܝ ܠܗܘܢ ܒܚܢܢܘܟ ܡܢ ܟܠ ܛܡܐܘܬܐ ܕܒܣܪܐ ܘܕܪܘܚܐ. ܡܩܘܝ ܗܝܒܝ ܕܗܝܡܢܘܬܐ ܒܗܝܪܬܐ ܕܫܦܩܬܘܟ، ܡܕܪܣ ܚܕܪ̈ܝܬܐ ܕܕܘܒܪ̈ܐ ܒܐܘܪ̈ܚܬܐ ܕܙܕܝܩܘܬܐ، ܘܡܒܣܡ ܠܗܘܢ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܡܬܒܬܐ ܕܒܢܘܢ̈ܐ ܡܢ ܡܥܡܘܕܝܬܐ ܩܕܝܫܬܐ ܒܘܣܡܐ ܕܪ̈ܙܘܟ ܡܚܣܝܢ̈ܐ. ܚܝܠܢ ܠܗܘܢ ܒܗܝܪܬܐ ܕܪ̈ܚܡܘܟ ܕܢܛܪܝ ܦܘܩܕܢܘܟ، ܡܟܡܠܝ ܪܙܝܘܟ ܠܡܘܕܘܝܐ ܘܠܣܓܕܐ ܘܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܚܕܒܫܒܐ ܒܬ ܗܘܚ ܠܐܟܐ. ܐܕܝܘܡ ܫܘܕܪ ܗܘܐ ܠܢ ܚܕ message. ܐܢܝ ܬܪܝ ܚܕܒܫܒܢ̈ܐ ܕܐܬܝ، ܪܙܐ ܒܬ ܗܘܐ ܠܐܟܐ ܓܘ ܥܘܡܪܐ ܕܡܪܝ ܐܕܝ ܫܠܝܚܢ ܡܪܝܐ ܒܣܡܐ ܠܗ. ܘܚܕܒܫܒܐ ܕܒܐܬܝܐ ܝܠܗ ܙܐ، ܣܝܥܬܐ ܕ،